ཟངས་མའི་དཔལ་འབྱོར་ནང་བསོད་ནམས་རྡོ་རྗེ་ལ་སོང་། ཉི་མ་ཉི་མ་ཆང་འཐུང་པ་འཐུང་ནི་སྐད་ཀ་ན་རེ་དགོས་པ་ན། ཆང་འཐུང་འཐུང་འཐུང་ཟེར་ན་ད་ཕི་ཏོག་བཀྲ་ཤིས་ན་ཧྲེ་སེ་ཡང་སྤ་ཙོག་ཤི་ཡ་ཟེར་ཡིན་འདུག་སྤ་ལུས་ཏིག་ཅིག་ཡང་ལོག་ཚུགས་པ་མི་འདུག་ལེ། ཨོ་ཟོ་བན་ཅིག་ལ་སོང་། ཨོ་ཟོ་སྐྱོན་ཅིག་ལ་སོང་། བདེན་པ་བདེན་པ་རྫུན་མེན་པ། དེ་ནས་དེ་སྟིང་པོ་ན་ཀེབ་རི་ཀར་ཅིག་ཁྱོངས་སོང་ཡག་ཤི་ལོག་ཤི་ཅི་ཡང་། དེ་ཡང་རྫུན་སོང་ཟེར་ཡང་ང་པ་ཏ་ནི་ཀེ་རྒྱུས། ཨོ་དེ་ཡང་ཡང་ལུས་བཏང་ཟེར་ན། ཡང་ད་པིག་ན་ཨེ་ཡང་ན་ང་སང་ཁང་དུ་ཡང་མི་ཟེར་འདྲ་ཅི་ཟེར་འདྲ་ལ་ཟུག་ཟེར་སོ། ཨོ་དེ་ཡང་ཀེབ་ཀེབ་ཤིང་ཚུགས་པ་ལ་ནི་ནང་ཐོ་ར་ན་ང་ཙ་རུ་སྒོ་བསྒྲགས་མེད་ཀྱང་ད་ཨོ་དེ་འདི་གའི་ཟུམ་ཤིང་ནས་ཟེར་སོ། ནས་ཁོང་ཀེ་སེ་དེ་ཁྱོང་ཅི་ཉིས་ཉག་ན་ལུ་མང་པོ་ཁོང་སང་ནས་ཟེར་ད་ནི་པ་ཟོ་ལ་ལུ་རྒྱ་ན་བཀྲ་ཤིས་ན་འདི་ཤི་ཏང་སི། རྒྱ་ཚོ་ལ་ཅི་རི་ནའི་སེ་ཟང་པི་སང་པུ་ཚོ་ཨང་ལུ་རྒྱ་ན། ང་རང་ཁྱེད་ནི་གོ་མེ་རྒྱ་ན་ཤུ་ཙོགས་སོ་ཁོང་ཨང་ཏང་སི། དེ་མེན་དང་མི་མང་པོ་ལུ་ང་མ་ན་འདྲི་ཤེས་མང་པོ་ཏང་སི་ཡང་ཡོད། ད་སེ་སྐར་དགྲ་འདུལ་མོན་ལ་མ་སྟེང་མོ་ཟ་ན་ཡོང་སེ་ཤུ་བི་ཅན་ལ་ཁ་ཏག་སེ་ཁུ་རེ་མར་པག་པི་ཁུ་རེ་ཡོང་སེ། ག་ནས་ནོ་རང་སྤང་སྟེང་མོ་ཟ་ན་ཅི་བ་སྐྱོད་ནས་སྤ་ཇུ་ཨ་ཞང་རང་ཡོན་ཏན་ཏོ་ང་ཅི་ཡང་བཟོ་སེ་སར་ཇུ་ཇུ་ཤག་ཀ་ཟན་ཅི་ཁོ་མ་ན་བཀྲ་ཤ་འདུག་པ། ཟེར་འདྲ། ང་ནི་ཅི་འདུག་ལོ་ང་ཡོན་ཏན་དུ་ཟེར་སོང་། ང་ཅི་ཞིག་ཡང་ད་ཅི་ང་ལེན་འདི་ཡིན་ནོ་སང་། ལུ་འོ་ཅི་སྒོ་ལུ་སྒོ་ཤ་རག་ཇུ་ཇུ་ཆག་ཏར་མ་ན་ཇུ་ཇུ་ལོ། ནས་འདོན་ནི་མང་པོ་ཟེར་ལ་ཁྱེད་རང་ཀི་ཏབ་ཅིག་ཁྱོངས་སེ་བོར་ནས་སོང་ང་འདི་སེ་དང་ཟེར་ཟེར། ནས་འུ་ཅན་ནི་ཀ་ནས་མི་ནི་མ་འདི་ཧེ་ལོ་ཨི་ཕྲ་ཡིག་མི་ཤེས་པ་ལོ། དེ་ནས་འུ་ཅན་ནི་ཀ་འདི་སེ་ཡང་ཁོ་མ་ན་རེ་ཇི་སི་ཊར་ཞིག་གང་ཅི་ཞིག་ཀ་ལས་སང་ཞིག་འདི་སང་། འདི་ཀ་ནང་ཁོ་ལོ་ཟེར་འདག་ས་ཁོ་མ་ན་ཡང་ང་ཐུག་ས་མ་ན་ངས་ང་མི་ཕྲ་རེ་ཞུ་ཁང་དུ་ཉེ་རང་ཟེར་ཅིག་ཇུ་བེ་ནུ། འོ་ཟུ་བ་མི་ཡ་མང་པོ་ཕན་ཐོགས་སེ་ཚུ་ཡ་རེ། ཐོགས་པ་སང་དེ་ཟབ་ན་ངན་ཏང་ཚང་མ་ཡི་ཙམ་ཞིག་རྩི་བ་མཛད་དེ་འདི་སེ་ཀེ་ཁོ་ད་ཅ་སུ་མ་ཐུགས་རྗེ་ཆེ། ང་མ་ན་སྙིང་ན་ཐུགས་རྗེ་ཆེ། ང་འདི་འདི་མ་ན་ཐོ་སེ་ཡ་ཐོན་པེ་ཡ་ལེ་སེ་ཨེ་ཝར་ཌི་ཐོབ་ཅ་སེ་རེ་བ་ནི་ང་མ་ནི་ཡིད་དུ་ཡང་མེད་པིན་མ་ན། སུ་ཏི་ཤ་ཁྲོས་མ་ཐུགས་པིན་ད་སང་མ་ཞུས་ས་ཁྲོས་བི་ཁྲོས་པ་ཐུགས་ཆེ་ན་ཀ་ཤ་རི་ཀ་ཌི་མི་ཡ་ཐུགས་ཆེ་འགྲོ་ཡང་མ་ན་སུ་སང་། ང་དང་ཝེབ་སའིཊ་པེ་ཀ་ཟེར་ཡང་དང་སུ་ངའི་མིང་སུ་སྐལ་ཡོད་ན་ཐུགས་རྗེ་ཆེ་ཡོད་རྒྱུ་ཡོང་ང་ནི་ཅང་པ་ཏ་མེད་དེ་སུ་ང་ན། ད་དེ་ན་ཐོག་ལ་ད་ཅི་ནང་ང་དང་ལ་དྭགས་ལ་སྤྱི་ཚོགས་ལ་ཕན་ན་ཆུང་གཞོན་ནུ་ཡ་བུ་ཚ་བུ་མོ་ཚང་མ་ཨི་ཙེག་ཕན་ཐོགས་ཆ་ན་ལ་དྭགས་སི་གཞུང་ལུགས་པ་དོན་དག་ཅིག་ཡོད་དེ་ཚོ་མེད་ཚུགས་ད་ཡོད་ན་ཁོང་མོ་རིན་འདྲ། འོ་དེ་ན་ཐོག་སོང་བ་དང་དེ་ཙ་ན་ཨ་བ་བློན་པོ་དག་ས་སྐུ་ཞབས་དངོས་གྲུབ་རྣམ་རྒྱལ་བོ་སྟེ་ཤན་ལེབས་ཙ་ན། ང་ལུས་དང་པ་སོང་ཟེར་ན། ཁོང་ལུ་ངོ་ནི་ཚིག་ཟེར་ཚུལ་ཙག་བཏང་ཚུལ་ཙག་དེ་ཚང་མ་ཁོང་ག་ན་ལྷབ་པ་དེ་ནོ་ན་མ་ལྷབ་ན་ང་ཏང་ཤམ་མ་འདྲ་མ་ནི་ཀ་འགྲུལ་ཆ་མེད། ང་ཅི་དེར་མ་འདི་རོང་འགྲུལ་བ་མེད་མ་ན། འདྲ་མ་ཨ་རི་ནི་ཀ་མ་འགྲུལ་སྤ་སྟེ་ཤན་ལེ་ཡོང་ཟེར་ན་པ་ཙ་ན་ཟེར་འདྲ་མ་ནི་བཟོས་པ་ནི་འདྲ། མ་བཟོས་པ་ཟེར་ན་ལན་ཅིག་ཁྲོ་ལངས་སེ་རིང་ཡོང་སེ་ན་ངོ་ནི་སྣང་རྒྱལ་ལོ་ཅིག་རིང་ཡོང་སེ་ཡོང་ཟེར་ན་ཡོང་མ་མེད་ཟེར་སྤ་རྟིང་ཅི་ན་དེ་ཉིད། བ་དང་ཟེར། ང་མ་ན་ཡ་ཡི་ཟེར་ནོ་ཁྲེན་ནོ་ཡ་འོ་དེ་ཁོང་རྣམ་པ་ཚང་ཚང་ཚང་ནི་ཡང་དེ་ན་དོན་ཁ་ལ་ཏིག་ཏིག་བཏང་སོང་། ལེ་དོང་ཏིག་ཏིག་བཏང་སོང་། ཨ་ཅི་ན་ཐང་ཏིག་ཏིག་བཏང་སོང་། ཏིག་ཏིག་ང་རང་བ་མདོ་ཙོགས་ལ་ད་ཡུལ་ཏིག་ཏིག་ཡང་བོར་ན་ཕན་ཆ་མེད་ཚོགས་མི་གཅིག་ན་གཅིག་དྲི་བ་དྲིས་ལན་བཅོ་ཅན་ཚོ་ཟེར། ཚང་མ་ཡུལ་དེ་བོ་དེ་ཁོ་རི་ཁྱིམ་མཚེས་པ་ཡུལ་ད་ཁྱེད་ཅིག་ཤིང་ཉ་རེ། ལེ་ཏིང་མང་པོ་མ་ན་ད་ཀི་ཏབ་ཚར་རེ་ན་ང་ཅི་ག་ཡོང་ནོ་ཉེ་རང་ད་ང་ཅ་བོ་ཀི་ཏབ་ཅིག་གཏོང་བ་ཟིན་ཅིག་དེ་སྒོ་རི་ཀི་ཏབ་པོ་སྔ་ན་ས་ནི་སྐར་པོ་མ་ན་ཚར་རེ་མི་གོང་བས། ད་ཡང་ཡང་སྐྱབས་པ་མཛད་དེ་མོལ་འདྲ་པན་ཁོང་སྐྱབས་པ་མཛད་ན་ཡང་ལ་དྭགས་སི་འོ་དེ་སྒོ་ལུང་འདི་རྒྱན་ཆོག་ལ་མ་ནི་མི་འདུག་གལ་ཏེ་ས་ལེད་ན་མ་ན་དྲི་བ་དྲིས་ལན་གྱི་བདེ་མོ་མཛེས་མོ་ཡོད། ང་ཏང་སྒོའི་ཀ་ཚང་མ་འཛོམས་སེ་མི་ཡོང་ཙ་ལྟད་མོ་རོགས་པ་སེ་ཡོང་སེ་གཟིགས་ཤ་ལ་ན་བདེ་མོ་ཡོད་ཡ་ལེ། དེ་ན་ཙོགས་ལ་ཆང་ལུའང་ཡོང་ཙ་དེ་ཡང་ཆང་ལུ་མང་པོ་མ་ན་བདེ་མོ་མང་པོ་ཡོང་ཙ་ང་ཅག་ཕྲུ་གུ་ཙ་ན་མ་ན་ཚ་ནི་ཚ་ནི་ཆང་འཐུང་བ་པ་དེ་ཙ་ན་མང་པོ་མ་ན། འོ་དེ་ཙ་ན་ཡང་ཉིས་ཀ་གཅིག་པོ་ཞིག་དྲི་མ་གཅིག་མོ་ནང་པ་ནང་མ་ཅོ་སེ། འོ་ཟུག་ག་ཀམ་པི་ཊི་ཤན་ཅོ་སེ་འོ་དེ་ཀ་རྒྱལ་ཕམ་ལ་ས་ཆེན་ཉ་རེ། དག་ས་དེ་ཚང་མ་ཤོལ་སོང་སོ་ཁྲོམ་གོ་ལེ་གོ་རེ་དེ་སོ་སྒོའི་ཀ་ན་མ་ན་ཡེ་པེ་ནེ་བཏང་སེ་ན་ཁ་ཏག་སེ་བཏང་སེ་ཕུལ་བཏང་སེ་ན་མ་ན་གུ་ལུ་མ་བཏང་པ་ཤོལ་ས་རེ་ཡོང་ན་འགྲིག་པ་འདུག་སེ་ན་རག་ཅི་བ་དེ་ང་ཏང་ལམ་ལ་ཤོལ་སེ་པ་སྤོར་བྱས་བྱས་སེ་འདུག་པ་ན་ལེ། མདོ་མང་པ་ལུང་ས་ཉོག་པ་ཅ་གལ་ཅན་འདུག་དེ་ནས་དེ་རིང་ད་ང་རང་ངན་ཏང་ཨི་ཙམ་ཞིག་རྩི་བ་མཛད་དེ་འདི་ཚེ་གྲ་སྒྲིག་མཛད་དེ་ལགས་སི་མ་ནི་ཡོད་དོ་མེད་དོ་ང་ཏང་ཨི་ད་མ་ན་ད་གོར་ན་ར་ཕ་ལ་ང་མུ་བ་རིག་མོ་ལེ་ཅིག་ས་ལེ་འདུག་ངས་སི་སི་ཕྱོགས་ན་འདུག་ཨེམ་པི་ཕྱོགས་ན་འདུག་ད་ང་ཏང་ཤི་ཅུ་སི་པར་ཊི་ཚང་མའི་ཕྱོགས་ན་མུ་བ་རིག་ས་ལེ་འདུག་མདོ་སྨད་དང་ཡུལ་ཡུལ་ལི་གོ་བ་མེན་པར་པན་ཆ་དེ་ཚང་མ་ཚང་མ་མུ་བ་རིག་ས་ལེ་འདུག་འདི་ཙམ་ཞིག་གི་རྩི་བ་མཛད་དེ་ང་འདི་ཚེ་གྲ་སྒྲིག་མཛད་ཅེས་སོ་ང་བསམ་ཡང་ད་ལྟ་བསམ་མ་ནི་སྤྱི་ཚོགས་ལ་ཕན་ཐོགས་ཤིག་རྒྱ་རེ་སོང་སེ་ཡིན་ཚུགས་ཧ་ཡིན་ཁང་ཚུགས་བསམ་འདྲ། ཡིན་ན་ང་ཅང་སྔོན་ལ་མ་ནི་འདི་ཙོགས་ཤིག་ཟིན་རྟགས་ཤིག་གི་ཐོབ་ཅེས་སི་རེ་བའི་ཀ་ལུ་མ་ལ་སོང་ཕྲུ་གུ་ཚང་ན་ཡང་སྤ་ཨ་བའི་ཀ་ན་རྒྱ་ནག་ཟུག་དེ་ཆང་འཐུང་ས་བ་ཟུག་ཀམ་པི་ཊི་ཤན་ཆེན་ར་དེ་ནུ་ལུ་ཨ་བ་རྒྱལ་ཐོབ་ནུ་ཡང་ཁ་ཏག་རེ་ཏག་སེ་ཡར་རེ་ཏག་སེ་ཆང་རེ་ལུ་ནུ་པ། མ་ན་ང་སང་དེ་ལྷབ་དགོས་སོ་བསམ་ཁན་ཅིག་ཡོང་སྤ་རེ་ཁན་ལྷབ་སྤ། དང་སྤ་སྟིང་ན་དེ་ན་བ་སང་ལྷོག་འདུ་མ་ན་མི་ཡ་སི་བ་ལུས་ཤན་སི་ཁོ་ཆེ་སང་སི་ཤན་ལུས་ཤན་ལྷོག་མོ་ལེ་ན། དེ་སང་ང་སང་དེ་ན་མ་ན་ཨ་བེ་ཀ་ན་ལུ་རྒྱ་ནང་གྲངས་ཤིག་ཨ་བེ་ཀ་ན་རང་ལྷབས། ཡ་སྟིང་ན་དོ་མེན་བང་ཨ་རེ་ལེ་ཟོ་ན་མོན་པེ་རེ་པི་སང་ང་རྒྱལ་ཟིན་ཁོ་ལུ་མང་པོ་འདུག་ཁོའི་ཀ་ན་ལྷབ། དེ་སང་དེ་མོ་བེལ་པོ་ཡོད་པིན་ན་ད་རུང་གི་ཏབ་ཅིག་ཚེ་ལུ་མེན་ན་འདི་ཆ་ར་པ་སྙགས་སོ་མ་སུ་ཉན་ད་མི་འདུག་ལེ། དེ་ད་ད་པི་གང་འདུག་ཟེར་ན་ཁོང་འགྲོངས་སྙགས་སོ་ཡོད་མེད་པ་སོང་ཡ་ད་ན་ལོ་བཞི། དེ་ཚང་མ་ད་རུང་དེ་ཡང་མི་ཤ་ཡོད་ཁན་འདུག་པ་ཡ་ད་དག་སེ། ཡུལ་ཆུང་ན་ཉ་ར།